حبيب ወዳጄ ሆይ في هذه الدنيا በዚህ ዱንያ ላይ كن قويا ጠንካራ ሁን فالحياة ሕይወት لا تقبل الضعفاء ደካሞችን አትቀበልም في هذه الحياة በዚህ ሕይወት ላይ كن قويا ጠንካራ ሁን فالحياة لا تقبل ሕይወት الضعفاء ደካሞችን قويا አትቀበልም أمام الرياح العاتية ጠንካራ ሁን ወደ አንተ ከሚመጣው አውሎ كن ንፋስ قويا أمام المصائب ጠንካራ ሁን ከተደቀነብህ ሙሲባ قويا أمام الملمات ጠንካራ ሁን በጉዳዮች ላይ سيزدريك الزمن ዘመናት ይፈትኑሃል وسترى الحمقى ወደ ሞኞች تسعى إليه بالوفود ስትሄድ ታያለህ لكن በመሸሽ كن قويا ግን ጠንካራ ሁን الحياة لا تقبل ሕይወት الضعفاء ደካሞችን አትቀበልም ربما ستقتل ምናልባት ትሰደዳለህ وتبتعد عن وطنك ከሀገርህ ትርቃለህ وتحن إلى خبز أمك የእናትህን لكن ቂጣ ዳግም كن ትናፍቃለህ قويا ግን ብርቱ ሁን فالحياة لا تقبل ሕይወት الضعفاء ደካሞችን አትቀበልም قل لمن ينتظر موتك أو صوتك በለው ያ ሞትና ውድቀትን ለሚጠባበቀው لا تهيئ كفن ከፈንን አታዘጋጅልኝ ما مت እኔ بعد አልሞትኩም لم يزل في ገና أرض ጡንቻዬ መሬት መንቀጥቀጥና መብረቅን لا ያስተናግዳል تهيئ كفن ከፈንን አታዘጋጅልኝ እኔ አልሞትኩም ገና ጡንቻዬ መሬት መንቀጥቀጥና መብረቅን كن ያስተናግዳል قويا ጠንካራ ሁን فالحياة لا تقبل ሕይወት الضعفاء ደካሞችን አትቀበልም كن قويا ጠንካራ ሁን أمام الابتلاء በፈተናዎችና በብርቱ ጉዳዮች ፊት ستحلم بشيء አንድ ነገር አለመህ እውነታው ግን ሌላ ይሆንብሃል لكن كن قويا ግን ብርቱ ሁን فالحياة لا تقبل ሕይወት الضعفاء ደካሞችን አትቀበልም سترى نفسك ራስን أمام ትመለከታለህ الدنيا وحدك በዱንያ ፊት ብቻህን ነህ وسترى من አይን ውስጥ የገባች ትንሽ ነገር ልታጠፋ ስትል ትመለከታለህ ولكن كن قويا ግን ጠንካራ ሁን فالحياة لا تقبل ሕይወት الضعفاء ደካሞችን አትቀበልም ستجد نفسك ዱንያ ላይ ራስህን ብቸኛ አድርገህ ታገኛለህ ያለ ወዳጅ ያለ ጓደኛ ያለ ወንድም ستقاتل أمواج የዱንያን الدنيا መከራ وحدك ብቻህን ትጋደላለህ لكن تذكر ግን አስታውስ أن الدنيا ዱንያ أبداً የፈለገ لا ቢሆን تقبل الضعفاء. ለደካሞች ቦታ የላትም أن الدنيا أبدا ዱንያ የፈለገ ቢሆን ለደካሞች ቦታ የላትም የአላህ አዘ ወጀልን ቃልን አስታውስ ለጌታ ፍርድም ታገስ አንተ በጥበቃችን ውስጥ ነህና የአላህን ቃል ሁሌ አስታውስ ለጌታ ፍርድም ስትታገስ አንተ በጥበቃችን ውስጥ ነህና